ܐܘܐ ܚܕܒܫܒܐ ܕܝܘܚ ܙܝܘܚܐ ܝܠܗ ܚܕܒܫܒܐ ܚܕܬܐ، ܦܝܫܐ ܩܪܝܐ، ܣܒܒ ܒܡܪܢ ܝܫܘܥ ܡܫܝܚܐ ܒܕܡܗ ܙܟܝܐ ܡܢ ܩܕܡ ܚܕܟܡܐ ܝܘܡܢ̈ܐ ܝܢ ܚܕܒܫܒܐ ܕܥܒܝܪܗ، ܥܒܕ ܠܢ ܥܐܕܐ ܕܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ، ܕܦܝܫܠܗ ܓܘܢܓܪܐ ܘܦܝܫܠܗ ܡܚܝܐ ܠܙܩܝܦܐ ܘܡܝܬܠܗ ܘܦܝܫܠܗ ܩܒܝܪܐ ܘܩܡܠܗ، ܩܐ ܚܕ ܢܝܫܐ ܝܗܘܐ ܩܕ ܚܕܬ ܠܗ ܗܘ ܡܢܕܝ ܕܝܠܗ ܥܬܝܩܐ، ܩܕ ܥܒܕ ܠܗ ܚܕܬܐ. ܚܕܒܫܒܐ ܩܕܡܝܐ ܡܢ ܒܬܪ ܥܐܕܐ ܕܩܝܡܬܐ ܟܐ ܦܐܫ ܩܪܝܐ ܚܕܒܫܒܐ ܚܕܬܐ. ܘܡܪܢ ܝܫܘܥ ܡܫܝܚܐ ܚܘܕܬ ܠܗ ܟܠ ܡܢܕܝ. ܩܐ ܗܕܟ ܐܒܗ̈ܬܐ ܕܝܢ ܒܩܪܝܐ ܝܢܐ ܩܐ ܕܐܗܐ ܚܕܒܫܒܐ ܚܕܒܫܒܐ ܚܕܬܐ. ܟܠ ܡܢܕܝ ܕܚܙܝܬܘܢ ܠܗ ܘܫܡܥܝܬܘܢ ܠܗ ܡܢ ܩܝܡܬܐ ܘܕܐܢܝ ܥܕܢܬ̈ܐ ܒܬ ܚܙܚ ܐܗܐ ܚܒܪܐ ܕܚܕܬܐ ܦܝܫܐ ܡܘܦܠܚܐ ܓܘ ܥܕܬܐ، ܡܢ ܣܒܒ ܦܝܫܠܗ ܟܠ ܡܢܕܝ ܚܘܕܬܐ، ܟܠ ܡܢܕܝ ܦܝܫܠܗ ܚܕܬܐ. ܗܘ ܥܬܝܩܐ ܡܝܬܠܗ، ܦܝܫܠܗ ܚܕܬܐ ܒܕܡܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܐܘܦ ܒܝܬ ܩܒܘܪܐ ܕܡܪܢ ܦܝܫܠܗ ܡܘܬܒܐ ܓܘܗ ܝܗܘܐ ܒܝܬ ܩܒܘܪܐ ܚܕܬܐ. ܡܪܐ ܗܝܟ ܚܕ ܠܐ ܝܗܘܐ ܡܘܬܒܐ ܓܘܗ، ܐܚܟܝ ܡܪܢ. ܡܪܢ ܐܬܐ ܠܗ ܩܐ ܕܐܗܐ ܢܝܫܐ ܩܕ ܚܕܬ، ܩܕ ܥܒܕ ܠܗ ܟܠ ܚܕ ܡܢܕܝ ܡܢ ܫܘܪܝܐ. ܗܘ ܡܢܕܝ ܕܝܠܗ ܚܪܝܒܐ ܥܒܕ ܠܗ ܚܕܬܐ. ܗܘ ܡܢܕܝ ܕܝܠܗ ܡܝܬܐ ܝܗܒܠ ܠܗܘܢ ܚܝ̈ܐ ܚܕܬ̈ܐ. ܗܘ ܡܢܕܝ ܕܝܠܗ ܟܦܠܢܐ ܦܐܫ ܬܘܡܙܐ ܒܕܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܡܫܝܚܐ ܩܐ ܕܝܢ ܝܠܗ ܩܢܛܪܘܢ، ܝܠܗ مركز، ܝܠܗ أساس ܟܠ ܚܕ ܡܢܕܝ ܚܕܬܐ ܕܐܝܬܠܢ ܐܚܢܢ ܐܕܝܘܡ ܝܘܡܐ. ܣܒܒ ܐܘܢ ܝܠܗ ܘܐܘܢ ܒܝܗ ܗܘܐ ܠܗܘܢ ܚܝ̈ܐ ܩܐ ܕܝܢ. ܡܫܝܚܐ ܝܠܗ ܡܨܥܝܐ ܩܐ ܩܘܠܐ ܚܕܬܐ. ܟܠܘܟܘܢ ܝܕܥܝܬܘܢ، ܫܡܝܥܐ ܝܬܘܢ ܕܐܡܪܚ العهد القديم وعهد الجديد. ܩܘܠܐ ܥܬܝܩܐ ܘܩܘܠܐ ܚܕܬܐ. ܘܡܪܢ ܝܠܗ ܡܨܥܝܐ ܦܠܓܐ ܕܐܢܝ. ܥܕܢܐ ܕܐܡܪܐ ܝܘܚ عهد القديم، ܐܡܪܐ ܝܘܚ ܗܘ ܩܘܠܐ ܕܒܐ ܡܪܝܐ ܐܠܗܐ ܝܗܒܠܗ ܩܐ ܐܒܪܗܡ، ܘܐܝ ܢܡܘܣܐ ܕܦܠܚ ܠܗܘܢ، ܦܠܚܝ ܗܘܘ ܝܗܘܕܝ̈ܐ ܒܢܡܘܣܐ، بشريعة. ܐܝܢܐ ܥܕܢܐ ܕܐܡܪܐ ܝܘܚ ܩܘܠܐ ܚܕܬܐ، ܝܥܢܝ ܗܡܙܡܢ ܕܐܠܗܐ ܚܕܬܐ ܩܐ ܒܪܝܬܐ ܕܗܡܢ ܒܡܪܢ ܝܫܘܥ ܡܫܝܚܐ، ܐܡܪܐ ܝܘܚ ܐܝܢܐ ܚܝ̈ܐ ܚܕܬ̈ܐ ܘܒܛܝܒܘܬܐ ܦܪܩܚ، بنعمة ܦܪܩܚ، ܠܐ ܒܦܘܠܚܢܐ. ܕܐܟܝ ܕܝܠܗ ܒܐܡܪܐ ܓܘ ܟܬܒܐ ܕܥܒܪ̈ܝܐ، ܩܦܠܐܘܢ ܕ9، ܓܪܓܐ ܕ15: ܒܘܬ ܐܗܐ ܗܘܐ ܠܗ ܡܨܥܝܐ ܕܘܥܕܐ ܝܢ ܩܘܠܐ ܚܕܬܐ، ܘܣܒܒ ܡܝܬܠܗ ܒܘܬ ܦܘܪܩܢܐ ܕܐܢܝ ܕܝܗܘܘ ܬܚܘܬ ܘܥܕܐ ܩܕܡܝܐ، ܝܥܢܝ ܥܬܝܩܐ، ܗܘ ܩܘܠܐ ܥܬܝܩܐ، ܘܐܢܝ ܕܝܢܐ ܦܝܫܐ ܩܪܝܐ ܒܬ ܩܒܠܝ ܩܘܠܐ ܘܝܪܬܘܬܐ ܕܠܥܠܡ. ܓܘ ܚܕܬܐ ܪܒܐ ܒܬ ܫܡܥܚ ܠܗ ܐܗܐ ܚܒܪܐ ܕܚܕܬܐ. ܓܘ ܐܘܪܝܬܐ ܐܢ ܚܨܚܨܝܚ ܠܗ ܘܒܚܙܚ ܫܒܘܩ ܡܢ نبوءات، ܢܒܝܘܝܬ̈ܐ، ܗܡܙܘܡܐ ܝܢܐ ܒܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܕܝܠܗ ܐܘܢ ܒܝܗ ܫܘܪܝܐ ܚܝ̈ܐ ܚܕܬ̈ܐ. ܒܬ ܚܙܚ ܟܠ ܚܕ ܡܢܕܝ ܡܨܘܬܐ ܒܘܬ ܚܕܬܐ، ܒܘܬ ܒܢܝܢܐ، ܒܘܬ ܚܕ ܡܢܕܝ ܚܕܬܐ ܓܘ ܗܝܟܠܐ، ܚܕ ܡܢܕܝ. ܐܝܢܐ ܓܘ ܚܕܬܐ ܒܬ ܚܙܚ ܐܗܐ ܚܒܪܐ ܕܚܕܬܐ ܪܒܐ. ܣܒܒ ܡܪܢ ܐܬܐ ܠܗ ܩܕ ܚܕܬ ܗܘ ܡܢܕܝ ܕܝܠܗ ܥܬܝܩܐ. ܗܘܐ ܠܗ ܚܕܬܐ ܟܠ ܚܕ ܡܢܕܝ ܒܡܪܢ ܝܫܘܥ ܡܫܝܚܐ. ܡܕܟܘܪܐ ܝܠܗ ܐܘܢܓܠܝܘܢ ܕܡܬܝ، ܩܦܠܐܘܢ 9 ܘܓܪܓܐ 17: ܘܐܢܫܐ ܠܐ ܕܪܝ ܚܡܪܐ ܚܕܬܐ ܓܘ ܓܘܕ̈ܐ ܒܠܝ̈ܐ، ܕܠܐ ܦܪܛܝ ܓܘܕ̈ܐ ܘܫܦܟ ܚܡܪܐ ܘܚܪܒܝ ܓܘܕ̈ܐ، ܐܝܢܐ ܟܐ ܕܪܝ ܚܡܪܐ ܚܕܬܐ ܓܘ ܓܘܕܐ ܚܕܬܐ، ܘܗܕܟܐ ܬܪܘܝܗܝ ܦܝܫܝ ܢܛܝܪ̈ܐ. ܩܕ ܝܕܥܚ ܒܛܝܒܘܬܐ ܝܘܚ ܦܪܝܩܐ ܓܘ ܕܐܗܐ ܥܠܡܐ ܚܕܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܐܡܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܕܪ̈ܗܘܡܝܐ ܩܦܠܐܘܢ 7 ܓܪܓܐ 6: ܘܐܝܢܐ ܐܕܝܐ ܦܝܫܠܢ ܫܪܝܐ ܡܢ ܢܡܘܣܐ، ܣܒܒ ܢܡܘܣܐ ܥܬܝܩܐ، ܣܒܒ ܕܡܝܬܠܢ ܠܕܗܘ ܙܘܒܛܢܐ ܝܗܘܐ. ܐܕܝܐ ܒܦܠܚܐ ܝܘܚ ܒܪܘܚܐ ܚܕܬܐ. ܐܕܝܐ ܒܦܠܚܐ ܝܘܚ ܒܪܘܚܐ ܚܕܬܐ، ܠܐ ܒܢܡܘܣܐ ܥܬܝܩܐ ܟܬܝܒܐ. ܥܕܢܐ ܕܐܡܪܐ ܝܘܚ ܚܕܬܐ، ܐܡܪܐ ܝܘܚ ܗܘܝܬܐ ܚܕܬܐ. ܘܐܢ ܒܬ ܡܥܡܘܕܝܬܐ ܘܬܐ ܓܘ ܚܝ̈ܐ ܒܡܪܢ ܝܫܘܥ ܡܫܝܚܐ. ܬܟܪܝܬܘܢ ܠܗ ܗܝ ܩܨܬ ܕܢܝܩܕܝܡܘܣ، ܕܐܝܬ ܗܘܐ ܕܘܪܫܐ ܒܝܠ ܢܝܩܕܝܡܘܣ ܘܡܪܢ ܝܫܘܥ ܡܫܝܚܐ، ܓܘ ܐܘܢܓܠܝܘܢ ܕܝܘܚܢܢ 3 ܘܓܪܓܐ 3. ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟ، ܐܢ ܐܢܫܐ ܠܐ ܦܐܫ ܝܠܝܕܐ ܓܗܐ ܕܬܪܝ ܠܐ ܡܨܐ ܕܚܙܐ ܡܠܟܘܬܐ ܕܐܠܗܐ. ܒܡܥܡܘܕܝܬܐ ܩܕܝܫܬܐ ܟܐ ܦܝܫܚ، ܟܐ ܒܪܚ ܚܕܬܐ. ܓܘ ܡܥܡܘܕܝܬܐ ܩܕܝܫܬܐ ܐܝܬܢ ܡܘܬܐ. ܩܐ ܗܕܟ ܒܩܪܝܐ ܝܠܗ، ܒܟܬܒܐ ܝܠܗ ܩܐ ܪ̈ܗܘܡܝܐ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܓܘ ܩܦܠܐܘܢ 6 ܘܓܪܓܐ ܕ4: ܦܝܫܠܢ ܩܒܝܪ̈ܐ ܥܡܗ ܒܝܕ ܡܥܡܘܕܝܬܐ ܠܡܘܬܐ، ܕܐܟܝ ܕܩܝܡ ܠܗ ܡܫܝܚܐ ܡܢ ܓܘ ܕܡܝ̈ܬܐ ܒܝܕ ܐܝܩܪܐ ܕܒܒܐ، ܗܕܟܐ ܐܘܦ ܐܚܢܢ ܚܝܚ ܚܝ̈ܐ ܚܕ̈ܬܐ. ܒܡܥܡܘܕܝܬܐ ܝܠܗ ܡܘܬܐ، ܩܐ ܗܕܟܐ ܐܡܪܚ ܠܗ ܐܚܢܢ ܡܥܡܘܕܝܬܐ ܡܘܬܐ ܕܒܪܢܫܐ ܥܬܝܩܐ ܘܩܝܡܬܐ ܕܒܪܢܫܐ ܚܕܬܐ ܒܡܪܢ ܝܫܘܥ ܡܫܝܚܐ. ܝܠܗ ܒܪܝܬܐ ܚܕܬܐ. ܐܘܦ ܙܐ ܒܪܝܬܐ ܗܘܐ ܠܗ ܚܕܬܐ. ܕܐܟܝ ܕܡܕܟܘܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܕܬܪܝ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ15، 17 ܘ18، ܒܐܡܪܐ ܝܠܗ: ܣܒܒ ܟܠ ܡܢܝ ܕܝܠܗ ܕܡܫܝܚܐ، ܒܪܝܬܐ ܚܕܬܐ ܝܠܗ. ܘܡܢܕܝܢ̈ܐ ܥܬܝܩ̈ܐ ܥܒܪܘܢ، ܟܠ ܡܢܕܝ ܗܘܐ ܠܗ ܚܕܬܐ. ܟܠܗ ܐܗܐ ܡܢ ܐܠܗܐ ܝܠܗ، ܗܘ ܕܩܡ ܣܙܓܪܢ ܥܡܗ ܒܝܕ ܡܫܝܚܐ، ܘܩܡ ܝܗܒܠܢ ܚܠܡܬ ܕܣܙܓܪܬܐ. ܒܪܝܬܐ ܚܘܕܬ ܠܗ ܒܡܪܢ ܝܫܘܥ ܡܫܝܚܐ. ܥܕܢܐ ܕܐܡܪܐ ܝܘܚ ܚܕܬܐ، ܓܪܓ ܐܡܪܚ ܝܠܦܚ ܚܕ ܡܢܕܝ، ܝܘܠܦܢܐ ܚܕܬܐ. ܡܪܢ ܝܫܘܥ ܡܫܝܚܐ ܡܘܝܐ ܠܗ ܩܐ ܕܝܢ ܚܕ ܝܘܠܦܢܐ، ܓܪܓ ܐܠܗ ܓܫܩܚ ܐܝܟ ܥܕܬܐ. ܒܐܡܪܐ ܝܠܗ ܐܘܢܓܠܣܛܐ ܡܪܩܘܣ، ܩܦܠܐܘܢ 1 ܘܓܪܓܐ ܕ27: ܘܟܠܝܗܝ ܥܘܓܒ ܠܗܘܢ ܗܕܟܐ ܕܒܩܪܝ ܗܘܘ ܒܓܢܝܗܝ ܘܐܡܪܝ ܗܘܘ: ܡܘܕܝ ܝܠܗ ܐܗܐ ܝܘܠܦܢܐ ܚܕܬܐ؟ ܒܫܘܠܛܢܐ ܦܩܘܕܐ ܝܠܗ ܠܪܘܚܐ ܛܡܐܐ، ܡܨܝܘܬܐ ܐܠܗ. ܝܘܠܦܢܐ ܚܕܬܐ. ܘܚܕ ܡܢ ܝܘܠܦܢ̈ܐ ܕܝܗ ܝܠܗ ܕܝܠܗ ܒܐܡܪܐ ܩܐ ܕܝܢ: ܦܘܩܕܢܐ ܚܕܬܐ ܒܝܗܒܐ ܝܘܢ ܐܠܘܟܘܢ، ܡܚܒܝܬܘܢ ܚܕ ܠܗܘ ܐܚܪܢܐ. ܕܐܟܝ ܕܐܢܐ ܡܘܚܒ ܠܝ ܐܠܘܟܘܢ، ܗܕܟܐ ܐܘܦ ܐܚܬܘܢ ܡܚܒܝܬܘܢ ܠܚܕ ܕܗܘ ܐܚܪܢܐ. ܝܗܒܠܗ ܡܪܢ ܝܫܘܥ ܡܫܝܚܐ ܫܘܦܐ ܚܕܬܐ ܩܐ ܕܝܢ ܒܕܡܗ. ܐܘܪܫܠܡ ܚܕܬܐ، ܡܬܝ ܒܟܬܒܐ ܝܠܗ ܓܘ ܩܦܠܐܘܢ ܕ19، 28: ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܐܚܬܘܢ ܐܬܐ ܠܘܟܘܢ ܒܬܪܝ ܒܥܠܡܐ ܚܕܬܐ، ܐܝܡܢ ܕܝܬܒ ܒܪܘܢܐ ܕܐܢܫܐ ܥܠ ܬܪܘܢܘܣ ܕܐܝܩܪܗ، ܐܘܦ ܐܚܬܘܢ ܒܬ ܝܬܒܝܬܘܢ ܥܠ 12 ܬܪ̈ܘܢܘܣܐ ܘܕܝܢܝܬܘܢ 12 ܫܒܛ̈ܐ ܕܝܣܪܝܠ. ܡܪܢ ܐܘܦ ܙܐ ܒܐܡܪܐ ܝܠܗ ܓܘ ܡܬܝ 26: ܗܐ ܒܐܡܪܐ ܝܘܢ ܐܠܘܟܘܢ، ܡܢ ܐܕܝܐ ܠܐ ܫܬܢ ܡܢ ܛܥܘܢܝܬܐ ܕܐܗܐ ܓܦܬܐ، ܗܠ ܕܗܘ ܝܘܡܐ ܫܬܢ ܠܗ ܚܕܬܐ ܥܡܘܟܘܢ ܒܡܠܟܘܬܐ ܕܒܒܝ. ܦܛܪܘܣ ܓܘ ܐܓܪܬܐ ܕܬܪܝ، ܩܦܠܐܘܢ 3، ܒܟܬܒܐ ܝܠܗ ܒܘܬ ܫܡܝܐ ܚܕܬܐ. ܐܝܢܐ ܐܚܢܢ ܐܝܟ ܩܘܠܗ، ܒܣܦܪܐ ܝܘܚ ܠܫܡܝܐ ܚܕܬܐ ܘܠܐܪܥܐ ܚܕܬܐ، ܐܝܟܐ ܕܙܕܝܩܘܬܐ ܒܥܡܪܐ ܝܠܗ. ܐܚܪܢܐ ܠܝܬ ܥܬܝܩܘܬܐ، ܫܡܝܐ ܚܕܬܐ ܝܠܗ ܘܙܕܝܩܘܬܐ ܒܥܡܪܐ ܝܠܗ. ܠܕܐܢܝ ܒܣܦܪܐ ܝܘܚ ܐܝܟ ܦܛܪܘܣ ܒܐܡܪܐ ܝܠܗ. ܒܐܡܪܐ ܝܢܐ ܐܘܦ ܙܐ ܩܐ ܕܝܢ ܒܘܬ ܐܘܪܫܠܡ. ܡܢܕܪܫ ܓܘ ܓܠܝܢܐ ܩܦܠܐܘܢ 21 ܒܐܡܪܐ ܝܠܗ: ܘܚܙܐ ܠܝ ܠܡܕܝܢܬܐ ܩܕܝܫܬܐ ܐܘܪܫܠܡ ܚܕܬܐ، ܒܨܠܝܐ ܡܢ ܫܡܝܐ ܡܢ ܟܣ ܐܠܗܐ، ܐܝܟ ܟܠܬܐ ܗܘܕܪܬܐ ܘܣܘܩܠܬܐ ܠܓܒܪܗ. ܗܕܟܐ ܝܠܗ ܚܕܬܬܐ. ܐܘܦ ܫܘܦܐ ܡܪܢ ܝܗܒܠܗ ܩܐ ܕܝܢ. ܠܐ ܐܚܟܝ ܫܘܦܐ ܘܠܐ ܐܚܟܝ ܬܚܡܢܬܐ ܘܠܐ ܐܚܟܝ ܡܘܬܐ ܘܩܝܡܬܐ ܒܡܥܡܘܕܝܬܐ، ܐܠܐ ܒܐܡܪܐ ܝܠܗ ܩܐ ܕܝܢ ܐܘܦ ܙܐ ܫܡܐ ܚܕܬܐ ܒܬ ܦܐܫ ܝܗܒܐ ܩܐ ܟܠ ܚܕ ܕܗܡܢ. ܓܘ ܟܬܒܐ ܕܓܠܝܢܐ ܕܬܪܝ، ܩܦܠܐܘܢ 2 ܘܓܪܓܐ ܕ17، ܕܒܐܡܪܐ ܝܠܗ: ܗܘ ܕܐܝܬ ܠܗ ܢܬܝܬ̈ܐ ܫܡܥ ܡܘܕܝ ܪܘܚܐ ܒܐܡܪܐ ܝܠܗ ܠܥܕܬܐ. ܗܘ ܕܓܠܒ ܒܬ ܝܗܒܢ ܠܗ ܡܢ ܡܢܢܐ ܕܝܠܗ ܛܫܝܐ، ܒܬ ܝܗܒܢ ܠܗ ܟܐܦܐ ܚܘܪܐ ܘܫܡܐ ܚܕܬܐ ܟܬܝܒܐ ܥܠܗ، ܐܝܢܝ ܕܐܢܫܐ ܠܐ ܝܕܥ ܠܗ ܫܒܘܩ ܡܢ ܗܘ ܕܩܒܠ ܠܗ. ܡܢܕܪܫ ܟܠ ܡܢܕܝ ܦܝܫܠܗ ܚܘܕܬܐ. ܟܬܝܒܐ ܓܘ ܓܠܝܢܐ ܕ21 ܓܪܓܐ ܕ5. ܐܡܝܪܗ ܗܘ ܕܝܠܗ ܝܬܝܒܐ ܥܠ ܬܪܘܢܘܣ، ܝܥܢܝ ܡܪܢ ܝܫܘܥ ܡܫܝܚܐ، ܒܥܒܕܐ ܝܘܢ ܟܠ ܡܢܕܝ ܚܕܬܐ. ܐܡܝܪܗ ܟܬܘܒ ܣܒܒ ܐܢܐ ܗܡܙܡܢ̈ܐ ܗܘܡܙܡ ܠܝ ܘܫܪܝܪ̈ܐ ܝܢܐ. ܟܠ ܡܢܕܝ ܗܘܐ ܠܗ ܚܕܬܐ ܒܝܕ ܡܪܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܥܕܢܐ ܕܐܚܢܢ ܒܝܠܦܐ ܝܘܚ ܩܕ ܟܠ ܚܕ ܡܢܕܝ ܗܘܐ ܠܗ ܚܕܬܐ ܒܡܪܢ ܝܫܘܥ ܡܫܝܚܐ، ܐܢܐ ܘܐܢܬ ܒܪܐ ܠܢ ܒܡܥܡܘܕܝܬܐ، ܐܢܐ ܘܐܢܬ ܐܕܝܘܡ ܝܘܡܐ ܝܘܚ ܙܒܝܢ̈ܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܚܕܟܡܐ ܡܢܕܝܢ̈ܐ ܩܐ ܕܝܢ ܐܚܢܢ ܕܝܘܚ ܗܘܡܢ̈ܐ ܩܕ ܗܘܐ ܠܢ ܚܕܬ̈ܐ. ܒܟܬܒܐ ܝܠܗ ܓܘ ܐܓܪܬܐ ܩܐ ܪ̈ܗܘܡܝܐ ܩܦܠܐܘܢ 12 ܡܢ 1 ܗܠ 2 ܒܘܬ ܚܝ̈ܐ ܚܕܬ̈ܐ. ܦܪܦܘܠܐ ܝܘܢ ܒܝܘܟܘܢ ܐܚܘܢܘ̈ܬܝ، ܒܪ̈ܚܡܐ ܕܐܠܗܐ، ܕܡܩܪܒܝܬܘܢ ܦܓܪܘܟܘܢ ܕܒܚܬܐ ܚܝܬܐ، ܡܩܘܕܫܬܐ ܘܡܩܘܒܠܬܐ ܠܐܠܗܐ ܕܝܠܗ ܣܓܕܬܘܟܘܢ ܪܘܚܢܝܬ. ܠܐ ܕܡܝܬܘܢ ܠܐܗܐ ܥܠܡܐ، ܐܠܐ ܫܚܠܦܘܢ ܒܚܕܬܬܐ ܕܪܥܝܢܘܟܘܢ، ܘܕܡܨܝܬܘܢ ܦܪܫܝܬܘܢ ܨܒܝܢܐ ܕܐܠܗܐ ܛܒܐ ܘܒܣܝܡܐ ܘܓܡܝܪܐ. ܐܚܢܢ ܕܝܘܚ ܓܒܝܠܬܐ ܚܕܬܐ ܒܡܥܡܘܕܝܬܐ ܩܕܝܫܬܐ، ܓܪܓ ܚܝܠܢ ܘܬܚܡܢܝܬܢ ܫܚܠܦܝ. ܠܐ ܗܘܚ ܐܝܟ ܕܗܘ ܕܒܚܝܐ ܝܠܗ ܥܡ ܡܪܢ، ܐܝܢܐ ܬܚܡܢܝܬ̈ܐ ܝܢܐ ܥܬܝܩ̈ܐ، ܥܒܪܐ ܝܠܗ ܓܘ ܩܘܠܐ ܥܬܝܩܐ ܕܐܝܬ ܓܘܗ ܡܘܬܐ. ܟܬܒܐ ܕܩܘܪ̈ܢܬܝܐ ܩܕܡܝܐ ܩܦܠܐܘܢ 5 ܘܓܪܓܐ ܕ7 ܗܠ 8: ܕܟܝܡܘܢ ܠܚܡܝܪܐ ܥܬܝܩܐ ܘܗܘܝܬܘܢ ܠܝܫܐ ܚܕܬܐ ܕܠܐ ܚܡܝܪܐ، ܐܝܟ ܕܝܬܘܢ ܦܛܝܪ̈ܐ. ܣܒܒ ܡܫܝܚܐ ܦܨܚܢ، ܦܐܪܐ ܦܝܫܠܗ ܕܒܝܚܐ ܡܢ ܓܒܢ. ܒܘܬ ܕܐܗܐ ܥܒܕܚ ܥܐܕܐ ܠܐ ܒܚܡܝܪܐ ܥܬܝܩܐ، ܘܠܐ ܒܚܡܝܪܐ ܕܒܝܫܘܬܐ ܘܕܫܪܝܚܘܬܐ، ܐܠܐ ܒܚܡܝܪܐ ܕܨܦܝܘܬܐ ܘܕܫܪܝܪܘܬܐ. ܡܢܕܪܫ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ ܩܕ ܫܒܩܚ ܗܘ ܒܪܢܫܐ ܥܬܝܩܐ ܘܗܘܚ ܒܪܢܫܐ ܚܕܬܐ، ܓܘ ܐܦܣܘܣ ܩܦܠܐܘܢ ܕ4 ܓܪܓܐ ܕ20 ܗܠ 25. ܐܝܢܐ ܐܚܬܘܢ ܠܐ ܗܕܟܐ ܠܦ ܠܘܟܘܢ ܠܡܫܝܚܐ. ܐܚܬܘܢ ܕܫܡܥ ܠܘܟܘܢ ܒܘܬ ܕܝܗ ܘܦܝܫ ܠܘܟܘܢ ܡܘܠܦܐ ܒܝܗ ܐܝܟ ܕܝܠܗ ܫܪܪܐ ܒܝܫܘܥ، ܕܫܒܩܝܬܘܢ ܐܘܪ̈ܚܬܘܟܘܢ ܩܕܡܝ̈ܐ ܕܚܝ̈ܐ، ܘܪܦܝܬܘܢ ܡܢܘܟܘܢ ܒܪܢܫܐ ܥܬܝܩܐ، ܦܝܫܐ ܝܠܗ ܡܘܚܪܒܐ ܒܫܗܘܬܝܬ̈ܐ ܘܚܘܠܛܢܝܘܬܐ، ܘܕܦܝܫܝܬܘܢ ܚܘܕܬܐ، ܦܝܫܝܬܘܢ ܚܘܕܬܐ، ܝܥܢܝ مجددين، ܚܕܬܐ، ܒܪܘܚܐ ܕܪܥܝܢܘܟܘܢ، ܘܠܒܫܝܬܘܢ ܒܪܢܫܐ ܚܕܬܐ، ܐܝܟ ܕܐܠܗܐ ܒܪܐ ܠܗ ܒܙܕܝܩܘܬܐ ܘܒܩܕܝܫܘܬܐ ܫܪܝܪܐܝܬ. ܒܘܬ ܕܐܗܐ ܪܦܝܡܘܢ ܡܢܘܟܘܢ، ܪܦܝܡܘܢ ܡܢܘܟܘܢ ܕܓܠܘܬܐ، ܘܗܡܙܡܘܢ ܫܪܪܐ ܟܠ ܚܕ ܥܡ ܫܒܒܗ، ܣܒܒ ܗܕܡ̈ܐ ܝܘܚ ܚܕ ܕܗܘ ܐܚܪܢܐ. ܒܟܬܒܐ ܝܠܗ ܡܢܕܪܫ، ܡܠܘܦܢ ܝܠܗ ܦܘܠܘܣ ܫܠܝܚܐ، ܗܪ ܓܘ ܕܗܘ ܩܦܠܐܘܢ ܡܢ ܓܪܓܐ ܕ29 ܠ32: ܠܐ ܦܠܛܐ ܗܡܙܡܢ ܫܚܬܢܬܐ ܡܢ ܦܘܡܘܟܘܢ، ܐܠܐ ܗܝ ܕܝܠܗ ܨܦܝܝ ܠܒܢܝܬܐ ܕܐܢܝ ܕܝܢܐ ܣܢܝܩ̈ܐ، ܕܝܗܒܐ ܫܦܩܬ ܠܐܢܝ ܕܫܡܥܝ. ܠܐ ܡܦܫܡܝܬܘܢ ܪܘܚܐ ܕܩܘܕܫܐ ܕܐܠܗܐ، ܕܒܝܗ ܦܝܫ ܠܘܟܘܢ ܚܬܝܡ̈ܐ ܠܝܘܡܐ ܕܦܘܪܩܢܐ. ܪܦܝܡܘܢ ܡܢܘܟܘܢ ܟܠ ܡܪܝܪܘܬܐ، ܚܡܬܐ ܘܟܪܒܐ ܘܓܘܕܦܐ ܥܡ ܟܠ ܒܝܫܘܬܐ. ܗܘܝܡܘܢ ܡܟܝܟ̈ܐ ܘܡܪܚܡܢ̈ܐ ܚܕ ܥܡ ܕܗܘ ܐܚܪܢܐ، ܦܚܠܘܢ ܚܕ ܠܗܘ ܐܚܪܢܐ ܐܝܟ ܕܐܠܗܐ ܦܘܚܠ ܠܗ ܐܠܘܟܘܢ ܒܡܫܝܚܐ. ܫܒܩܚ ܦܘܠܚܢ̈ܐ ܥܬܝܩ̈ܐ. ܒܟܬܒܐ ܝܠܗ ܩܐ ܛܝܛܘܣ ܐܘܦ ܙܐ ܦܘܠܘܣ ܫܠܝܚܐ ܓܘ ܩܦܠܐܘܢ 3، ܒܐܡܪܐ ܝܠܗ: ܣܒܒ ܐܘܦ ܐܚܢܢ ܩܕܡܐܝܬ، ܝܥܢܝ ܗܝܓܗ ܩܕܡܝܬܐ ܡܢ ܩܕܡ ܡܪܢ ܝܫܘܥ ܡܫܝܚܐ، ܣܟܠ̈ܐ ܝܘܚ ܗܘܐ، ܘܠܐ ܡܨܝܬܢ̈ܐ، ܦܝܫܐ ܡܘܚܠܛܐ ܒܦܘܠܚܢ̈ܐ ܐܝܟ ܩܘܠܐ، ܐܝܟ عبيد، ܠܫܗܘܬܝܬ̈ܐ ܘܠܒܘܣܡ̈ܐ ܦܪ̈ܝܫܐ، ܒܚܝܐ ܓܘ ܒܝܫܬܐ ܘܒܚܠܢܘܬܐ، ܦܝܫܐ ܣܢܝܐ ܘܒܣܢܝܐ ܚܕ ܠܕܗܘ ܐܚܪܢܐ. ܐܝܢܐ ܐܝܡܢ ܕܡܟܝܟܘܬܐ ܘܚܘܒܐ ܕܐܠܗܐ ܦܪܘܩܢ ܦܝܫܠܗܘܢ ܓܠܝܐ ܠܒܢܝ̈ܢܫܐ، ܦܘܪܩ ܠܗ ܐܠܢ، ܠܐ ܒܦܘܠܚܢ̈ܐ ܕܙܕܝܩܘܬܐ ܕܥܒܕ ܠܢ، ܐܠܐ ܒܪ̈ܚܡܐ ܕܝܗ ܩܡ ܦܪܩ ܠܢ ܒܣܚܝܬܐ، ܒܗܘܝܬܐ ܚܕܬܐ، ܡܚܘܕܬܐ ܒܝܕ ܪܘܚܐ ܕܩܘܕܫܐ. ܡܘܚܒ̈ܝ، ܥܕܢܐ ܕܐܡܪܐ ܝܘܚ ܚܕܬܐ، ܟܠ ܡܢܕܝ ܕܩܪܝ ܠܝ ܩܐ ܕܝܘܟܘܢ ܐܗܐ ܝܠܗ ܩܕܝܡܘܬܐ ܕܝܗ. ܩܕܝܡܘܬܐ ܕܝܗ ܝܠܗ ܩܕ ܐܠܗܐ ܡܪܢ ܝܫܘܥ ܡܫܝܚܐ ܚܘܕܬ ܠܗ ܟܠ ܚܕ ܡܢܕܝ. ܚܘܕܬ ܠܗ ܡܘܬܐ ܠܩܝܡܬܐ، ܘܚܝ̈ܐ ܥܬܝܩ̈ܐ ܠܚܝ̈ܐ ܐܒܕܝܢܝ̈ܐ، ܚܝ̈ܐ ܡܘܬܐ ܠܚܝ̈ܐ ܐܒܕܝܢܝ̈ܐ، ܚܝ̈ܐ ܚܕܬܐ. ܝܗܒ ܠܗ ܫܘܦܐ ܩܐ ܕܝܢ ܐܘܪܫܠܡ ܥܠܝܬܐ. ܡܘܠܦ ܠܗ ܩܐ ܕܝܢ ܦܘܩܕܢ̈ܐ ܪܒܐ ܒܣܝܡ̈ܐ، ܕܝܢܐ ܒܢܝܐ ܥܠ ܚܘܒܐ، ܕܝܢܐ ܒܢܝܐ ܥܠ ܫܠܡܐ، ܕܝܢܐ ܒܢܝܐ ܩܕ ܡܐܬ ܗܘ ܒܪܢܫܐ ܥܬܝܩܐ ܘܚܝܐ ܗܘ ܒܪܢܫܐ ܚܕܬܐ. ܝܗܒ ܠܗ ܩܐ ܕܝܢ ܫܡܐ ܚܕܬܐ ܓܘ ܐܘܪܫܠܡ ܥܠܝܬܐ. ܡܥܢܝܘܗ ܝܠܗ ܐܕܝܘܡ ܙܝܘܚܐ ܝܘܚ ܚܕܒܫܒܐ ܚܕܬܐ. ܟܠ ܚܕ ܡܢܢ ܕܠܐ ܦܪܡܝ ܠܗ ܐܗܐ ܡܢܕܝ، ܐܗܐ ܗܡܙܡܢ ܒܐܡܪܐ ܝܘܚ ܗܘܐ ܠܗ ܚܕܬܐ، ܐܢ ܚܝܐ ܝܠܗ ܒܪܢܫܐ ܥܬܝܩܐ ܓܘܗ، ܗܠܐ ܣܢܝܩܐ ܝܠܗ ܠܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ. ܗܠܐ ܣܢܝܩܐ ܝܠܗ ܗܘ ܐܢܫܐ ܩܕ ܕܥܪ ܠܓܢܗ، ܩܕ ܡܪܢ ܡܐ ܒܐܡܪܐ ܝܠܗ؟ ܟܠ ܡܢܕܝ ܗܘܐ ܠܗ ܚܕܬܐ. ܐܢܐ ܐܝܟܐ ܝܘܢ ܡܢ ܕܐܗܐ ܚܕܬܬܐ؟ ܡܢ ܕܐܗܐ ܚܝܠܐ ܕܪܘܚܐ ܕܩܘܕܫܐ. ܩܐ ܗܕܟ ܡܘܚܒ̈ܝ، ܐܕܝܘܡ ܫܒܩܚ ܗܘ ܒܪܢܫܐ ܥܬܝܩܐ ܘܚܝܚ ܗܘ ܒܪܢܫܐ ܚܕܬܐ ܒܕܐܗܐ ܚܕܒܫܒܐ ܚܕܬܐ. ܣܒܒ ܒܕܡܐ ܕܡܫܝܚܐ ܟܠܢ ܗܘܐ ܠܢ ܚܕ̈ܬܐ، ܒܦܘܪܩܢܐ ܕܝܗ ܗܘܐ ܠܢ ܣܒܪܐ ܘܗܝܒܝ ܩܝܡܬܐ ܡܢ ܓܘ ܕܡܝ̈ܬܐ. ܗܘ ܒܪܢܫܐ ܕܐܕܝܘܡ ܝܘܡܐ ܒܚܝܐ ܝܠܗ ܒشريعة، ܣܢܝܐ ܝܠܗ ܘܒܚܘܠܐ ܝܠܗ، ܣܢܝܩܐ ܝܠܗ ܠܕܐܗܐ ܚܘܕܬܐ ܕܡܪܢ ܝܗܒܠܗ ܩܐ ܕܝܢ. ܒܒܘ̈ܬܢ ܡܘ ܐܡܪܝ ܩܐ ܕܝܢ ܗܝ ܥܕܢܐ ܕܓܘ ܫܗܪܬܐ ܕܩܝܡܬܐ؟ ܗܝ ܥܕܢܐ ܕܥܒܪܚ ܒܫܠܡܐ ܥܡ ܚܕܕ̈ܐ ܡܘ ܐܡܪܚ؟ ܝܐܡܪܚ ܩܡ ܠܗ ܡܪܢ، ܝܐܡܪܝ ܩܝܡܬܐ ܘܚܝ̈ܐ ܘܚܘܕܬܐ ܥܠܝܟ. ܝܥܢܝ ܩܝܡܬܐ ܘܚܕܬܬܐ ܕܚܝ̈ܐ ܚܕ̈ܬܐ ܥܠܘܟ. ܐܗܐ ܝܠܗ ܡܫܝܚܝܘܬܐ، ܐܗܐ ܝܠܗ ܩܝܡܬܐ ܕܡܪܢ. ܕܐܝܬܠܢ ܚܝ̈ܐ ܚܕ̈ܬܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܚܕܬ ܓܘܢ ܟܠ ܚܕ ܡܢܕܝ ܕܝܠܗ ܥܬܝܩܐ.